ܦܝܫܠܗ ܥܒܝܕܐ ܥܕܥܐܕܐ ܕܝܘܕܥܐ ܩܕܡܝܐ ܬܚܘܬ ܫܡܐ ܡܙܝܚܬܐ ܒܡܡܠܠܐ ܘܨܘܪ̈ܝܬܐ ܓܘ ܟܠܢܝܘܬ ܕܝܘܕܥܐ ܒܝܬ ܨܘܒܐ ܕܢܣܘܪ، ܒܪܥܝܘܬܐ ܕܕܟܬܘܪ عبد الجواد كاظم العامري، ܘܢܝܫܐ ܡܢܗ ܝܠܗ ܡܚܙܝܬܐ ܕܬܘܩܦܐ ܥܠܝܡܝܐ ܘܡܪܘܝܬܐ ܘܒܪܘܝܘܬܐ ܓܘ ܓܓܠܐ ܝܘܕܥܝܐ ܡܫܚܠܦܐ. نحتفل اليوم في هذا المؤتمر الأكاديمي الإعلامي الأول. ܐܕܝܘܡ ܙܝܘܚܐ ܝܘܚ ܒܐܗܐ ܥܕܥܐܕܐ ܐܟܕܝܡܝܐ ܝܘܕܥܝܐ ܒܟܠܢܝܬܐ ܕܝܘܕܥܐ ܒܝܬ ܨܘܒܐ ܕܢܣܘܪ، ܕܡܚܙܚ ܠܐܢܢܩܝܘܬܐ ܕܝܘܕܥܐ ܓܘ ܓܒܐ ܐܟܕܝܡܝܐ ܘܬܪܒܝܬܢܝܐ، ܘܗܘܐ ܠܗ ܗܕܝܪܘܬܐ ܕܪܒܐ ܡܢ ܡܫܬܐܠܢ̈ܐ. ܘܐܗܐ ܥܕܥܐܕܐ ܩܡ ܗܘܐ ܠܗ ܪܒܐ ܥܒܕܘܬܐ، ܐܢ ܣܝܢܡܝ̈ܐ ܐܘ ܪܫܡܝ̈ܐ ܘܫܪܟܐ. ܘܗܠܒܬ ܐܗܐ ܝܠܗ ܐܘ ܩܕܡܝܐ، ܘܒܚܝܠܐ ܕܐܠܗܐ ܒܫܢ̈ܐ ܐܬܝܢ̈ܐ ܥܕܥܐܕܐ ܚܒܫ ܒܘܫ ܚܘܦܛ̈ܐ ܐܚܪ̈ܢܐ. نظمت كلية الإعلام في جامعة النسور. ܡܘܪܝܙ ܠܗ ܟܠܢܝܬܐ ܕܝܘܕܥܐ ܓܘ ܒܝܬ ܨܘܒܐ ܕܢܣܘܪ ܠܥܕܥܐܕܐ ܕܒܪܘܝܘܬܐ ܒܝܘܕܥܐ ܩܕܡܝܐ. ܘܐܗܐ ܥܕܥܐܕܐ ܡܚܙܘܝܐ ܝܠܗ ܒܪܘܝܘܬܐ ܕܝܠܘܦ̈ܐ ܓܘ ܓܓܠܐ ܕܝܘܕܥܐ، ܘܐܝܬ ܠܗ ܬܪܝ ܓܒܢ̈ܐ. ܐܘ ܓܒܐ ܩܕܡܝܐ ܝܠܗ ܨܘܪ̈ܝܬܐ ܓܠܝܘܢܝ̈ܐ ܘܠܘܚܝܬ̈ܐ ܝܘܕܥܝ̈ܐ، ܘܐܘ ܓܒܐ ܕܬܪܝ ܝܠܗ ܦܝܠܡ̈ܐ ܐܫܛܪ̈ܝܐ ܘܬܘܢܝ̈ܐ ܕܦܝܫܠܗ ܥܒܝܕܐ ܒܝܕ ܝܠܘܦ̈ܐ. ܚܒܫ ܥܕܥܐܕܐ ܠܟܢܘܫܬܐ ܡܢ ܚܘܦܛ̈ܐ ܘܦܥܘܠܝܬ̈ܐ ܦܪ̈ܝܫܐ ܕܡܚܙܝ ܠܪܘܚܐ ܕܒܪܘܝܘܬܐ ܠܓܒ ܝܠܘܦ̈ܐ ܡܫܘܬܦܢ̈ܐ، ܗܘ ܕܚܒܫ ܒܝܬ ܓܠܚܐ ܕܨܘܪ̈ܝܬܐ ܦܘܬܘܓܪܦܝ̈ܐ، ܘܕܓܠܚܝ ܠܘܩܛ̈ܐ ܐܫܛܪ̈ܝܐ ܠܨܒܘܬ̈ܐ ܐܢܫܝ̈ܐ ܘܨܒܘܬ̈ܐ ܟܢܘܫܝܝ̈ܐ ܐܢܢܩܝ̈ܐ. ܘܒܝܬ ܓܠܚܐ ܕܠܘܚ̈ܐ ܐܡܢܝ̈ܐ ܕܚܒܫ ܠܗ ܡܢܝܢܐ ܡܢ ܦܘܠܚܢ̈ܐ ܐܣܟܝܡܝ̈ܐ ܘܪܘܫܡܐ ܫܦܝܪ̈ܐ ܡܥܒܪܝ ܥܠ ܪܢܝܐ ܘܚܙܝܬܐ ܡܫܚܠܦܐ. ܘܦܝܫܠܗ ܓܠܝܚܐ ܦܝܠܡ̈ܐ ܣܝܢܡܝ̈ܐ ܕܡܘܩܪܒ ܠܗ ܓܘܝܗܝ ܝܠܘܦ̈ܐ ܟܢܘܫܬܐ ܡܢ ܦܝܠܡ̈ܐ ܟܪ̈ܝܐ ܕܐܝܬ ܓܘܝܗܝ ܟܢܘܫܬܐ ܡܢ ܡܠܘܐ̈ܐ ܫܦܝܪ̈ܐ ܘܐܢܢܩܝ̈ܐ. مهرجان مهم أقامته هذه الجامعة ومن خلال كلية الإعلام. ܐܗܐ ܥܕܥܐܕܐ ܐܢܢܩܝܐ ܝܠܗ ܘܐܚܢܢ ܗܕܪܢ ܐܝܟ ܣܝܥܬܐ ܕܝܘܕܥܐ ܫܝܢܝܐ، ܟܕ ܐܕܝܘܡ ܟܠܝܗܝ ܡܗܡܙܘܡܐ ܝܠܗܝ ܒܘܬ ܡܚܙܝܬܐ ܕܫܪܝܪܘܬܐ ܘܟܠܝܐ ܒܦܬܐ ܕܛܒ̈ܐ ܠܐ ܫܪܝܪ̈ܐ. ܠܗܕܟܐ ܐܬܐ ܕܐܗܐ ܥܕܥܐܕܐ ܝܠܗ ܡܚܙܝܬܐ ܕܫܪܝܪܘܬܐ ܩܐ ܟܢܫܐ، ܘܬܘܕܝ ܠܐܢܝ ܕܥܒܝܕ ܠܗܝ ܘܡܘܪܝܙ ܠܗܝ ܐܗܐ ܥܕܥܐܕܐ، ܘܐܝܬܠܢ ܣܒܪܐ ܕܝܠܘܦ̈ܐ ܚܒܝܒ̈ܐ ܗܘܝ ܒܘܫ ܡܢܬܝܢ̈ܐ ܓܘ ܚܝܘܬܝܗܝ. الصحافة العراقية هي ليست مهنة، بل هي حكاية. ܓܠܝܘܢܘܬܐ ܥܝܪܩܝܬܐ ܠܐ ܝܠܗ ܐܚܟܝ ܚܕ ܦܘܠܚܢܐ، ܐܝܢܐ ܝܠܗ ܬܘܢܝܬܐ ܕܐܬܪܐ، ܕܚܕܟܡܐ ܓܗ̈ܐ ܦܝܫܐ ܟܬܝܒܬܐ ܒܩܠܡܐ ܘܚܕܟܡܐ ܓܗ̈ܐ ܒܕܡܐ. ܟܕ ܣܗܕ̈ܐ ܕܓܠܝܘܢܘܬܐ ܡܘܩܪܒ ܠܗܝ ܕܒܚܝܬ̈ܐ ܒܘܫ ܓܘܪ̈ܐ، ܘܪܒܐ ܝܘܚ ܝܕܥܝܐ ܕܒܬܝ ܨܘܒܐ ܥܒܕܐ ܝܠܗܝ ܗܕܟܐ ܥܕܥܐܕ̈ܐ ܦܪ̈ܝܫܐ ܒܝܘܕܥܐ ܘܓܠܝܘܢܘܬܐ. ܘܚܙܐ ܠܢ ܦܝܠܡ̈ܐ ܪܒܐ ܫܦܝܪ̈ܐ ܕܦܝܫܠܗܝ ܥܒܝܕܐ ܒܝܕ ܝܠܘܦ̈ܐ، ܘܪܓܫ ܠܢ ܕܡܚܙܘܝܐ ܝܠܗܝ ܠܫܪܝܪܘܬܐ ܘܡܫܢܘܝܐ ܝܠܗܝ ܩܠܐ ܕܛܠܝܡܐ. ܠܗܕܟܐ ܐܝܟ ܬܓܒܪܬܐ ܕܓܠܝܘܢܪ̈ܐ ܪܒܐ ܐܝܬܠܢ ܫܘܗܪܐ ܒܗܕܟܐ ܫܘܡܠܝ̈ܐ. ܦܝܫܠܗ ܚܬܝܡܐ ܐܗܐ ܥܕܥܐܕܐ ܦܠܚܬܐ ܕܕܫܢ̈ܐ ܘܣܗܕܘܝܬ̈ܐ ܕܐܝܩܪܐ ܥܠ ܡܫܘܬܦܢ̈ܐ، ܡܛܝܡܢܬܐ ܠܫܘܓܠܝܗܝ ܘܒܪܘܝܘܬܝܗܝ، ܘܡܘܥܒܕ ܠܗ ܐܗܐ ܓܕܫܐ ܠܡܥܙܙܬܐ ܕܪܘܚܐ ܕܡܘܪܝܐ ܡܪܝܡܢܐ ܒܝܠ ܝܠܘܦ̈ܐ ܘܣܢܕܬܝܗܝ ܥܠ ܡܛܘܪܢܬܐ ܕܡܗܝܪ̈ܘܝܬܐ ܝܘܕܥܝ̈ܐ ܘܐܡܢܝ̈ܐ ܘܒܢܝܬܐ ܕܝܘܒܠܐ ܝܘܕܥܝܐ ܡܨܝܢܐ ܘܚܝܠܢܐ ܦܠܚ ܒܨܒܘܬ̈ܐ ܕܟܢܘܫܝܐ ܫܒܝܠܐ ܚܕܬܐ ܘܡܥܒܕܢ̈ܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.